ເນາະ. ອັນນີ້ຄືກັນ ອັນນີ້ກໍຄືກັນ ນີ້ຈະເອີ່ຍເຖິງບໍ່ໄດ້ເລີຍນີ້ ພີ່ນ້ອງເອີຍເນາະ. ຕູ້ຄຳກໍງົງຄືກັນ ພີ່ນ້ອງເອີຍເນາະ. ສຳລັບເລື່ອງບ່າວຕຽງກໍຈົບໄປ ພີ່ນ້ອງ ປະມານນີ້ແຫຼະ ທີ່ຕູ້ຄຳຢາກຮູ້ກັນເນາະ. ບໍ່ໄດ້ມີຫຍັງມາກມາຍດອກ ຄືແບບ ຈັກຊິວ່າຈັ່ງໃດ ພີ່ນ້ອງເອີຍເນາະ. ກໍບໍ່ເປັນຫຍັງ ເພິ່ນວ່າເຂົ້າມາຄອມເມັນ ເຂົ້າມາເບິ່ງນີ້ກໍດີໃຈແຫຼະເນາະ. ຂອບບຸນຂອບຄຸນຫຼາຍໆ ທີ່ຍັງມີເວລາເສຍສະຫຼະເຂົ້າມາເມັ້ນ ເຂົ້າມາຕອບ ເຂົ້າມາເວົ້ານຳຄຸຍນຳເນາະ ແລ້ວກໍເບິ່ງຊ່ອງເບິ່ງຄລິບເຮົາ ພີ່ນ້ອງເອີຍເນາະ. ນີ້ແຫຼະ ກໍດີໃຈຕົງນີ້ແຫຼະເນາະ ພີ່ນ້ອງເນາະ. ກໍບໍ່ມີຫຍັງ ພີ່ນ້ອງ ບໍ່ມີຜິດຮ້າຍຜິດແນວກັນດອກເນາະ ແຄ່ເວົ້າເຖິງຊື່ໆ ພີ່ນ້ອງເອີຍເນາະ. ເລື່ອງນີ້ກໍໄດ້ ສຳລັບເລື່ອງທີສອງ ພີ່ນ້ອງ ເລື່ອງທີສອງນີ້ ກ່ຽວກັບຕຶກຖະຫຼົ່ມ ຫຼືວ່າແຜ່ນດິນໄຫວນີ້ແຫຼະເນາະ ພີ່ນ້ອງ. ກ່ຽວກັນແນວໃດ ພີ່ນ້ອງ ຄືມັນມີດ້ວຍເນາະ ພີ່ນ້ອງ ແບບນີ້ ຄົນແບບນີ້ກໍມີເນາະ ພີ່ນ້ອງເນາະ. ຄົນແບບນີ້ກໍມີ ແບບໃດ ພີ່ນ້ອງ ຄົນແບບໃດ? ຕາມທີ່ວ່າເຮົາເບິ່ງຂ່າວເນາະ ຫຼືວ່າຕິດຕາມເບິ່ງກະຄືຈັ່ງຊີ້ ພີ່ນ້ອງເອີຍ. ຜູ້ທີ່ໄດ້ຮັບບາດເຈັບນີ້ເນາະ ຫຼືວ່າຜູ້ທີ່ຖືກກິນເນາະ ຢູ່ແບບພໍພຽງນີ້ກະ ຊີວິດບໍ່ມີໂລກໄພໄຂ້ເຈັບ ບໍ່ມີໜີ້ມີສິນ ກໍເປັນລາບອັນປະເສີດແລ້ວ ພີ່ນ້ອງເອີຍເນາະ. ບໍ່ຈຳເປັນຕ້ອງໄປອິດສາບັງບຽດຜູ້ໃດດອກ ພີ່ນ້ອງເອີຍເນາະ. ສຳລັບ FC ທີ່ເຂົ້າມາຄອມເມັນວ່າອິດສາຈັ່ງຊີ້ ຄືຊິແບບວ່າ ໂອ້ ແຕະບໍ່ໄດ້ເລີຍ ເອີ່ຍບໍ່ໄດ້ເລີຍ ອີ່ຫຍັງປະມານນີ້ນະ ພີ່ນ້ອງເນາະ. ຄຳບອກຂອງຕູ້ຄຳນີ້ມັນສັກສິດແທ້ບໍ່ເນາະ ຈຶ່ງທຳໃຫ້ຄົນທີ່ຕູ້ຄຳເວົ້າເອີ່ຍເຖິງນີ້ ເຈັບປວດ ລົ້ມປ່ວຍສາຫັດ ຫຼືເປັນຈັ່ງໃດເນາະ FC ເຖິງເຂົ້າມາຄອມເມັນ ພີ່ນ້ອງເອີຍ. ເຂົ້າມາຄອມເມັນກໍບໍ່ໄດ້ວ່າຫຍັງດອກເນາະ ແຄ່ສົງໄສຢາກຮູ້ ພີ່ນ້ອງເອີຍເນາະ. ມັນເປັນແນວໃດ ພີ່ນ້ອງເອີຍ? ຕູ້ຄຳປັນສຸກ ຄົນສູ້ຊີວິດ ຜ່ານມໍລະສຸມ ທ້ອງທັບລົງໃນໃຈ ເຈີເລື່ອງຮ້າຍ ກາບທັກທາຍສະບາຍດີ ແລະ ສະຫວັດດີເດີ ພໍ່ແມ່ພີ່ນ້ອງ FC ໝູ່ເພື່ອນເບິດທຸກຄົນທຸກທ່ານ ບໍ່ວ່າຊິເປັນພີ່ນ້ອງຝັ່ງໄທຝັ່ງລາວເນາະ ຫຼືຕ່າງປະເທດ ກໍຍິນດີຕ້ອນຮັບເຂົ້າສູ່ຊ່ອງຢູທູບຕູ້ຄຳປັນສຸກ ພີ່ນ້ອງເອີຍເນາະ. ມາເຈີພໍ້ຕູ້ຄຳມື້ນີ້ກໍຢູ່ຫ້ອງຄືເກົ່າເນາະ ພີ່ນ້ອງເນາະ. ກະມານັ່ງມາລົມມາຄຸຍກັນ ພີ່ນ້ອງເອີຍເນາະ. ແລະກະມີຢູ່ສອງເລື່ອງ ພີ່ນ້ອງເອີຍ ມື້ນີ້ເນາະ ທີ່ຕູ້ຄຳຈະມາຄຸຍກັບ FC ມື້ນີ້ ພີ່ນ້ອງເອີຍເນາະ. ຄືເລື່ອງທີໜຶ່ງນີ້ ເລື່ອງທີໜຶ່ງ ເອົາເລື່ອງ FC ຄອມເມັນກ່ອນເນາະ ກັບເລື່ອງທີ່ຕູ້ຄຳລົງຄລິບໄປມື້ເຊົ້ານີ້ເນາະ ທີ່ກ່ຽວຂ້ອງກັບບ່າວຕຽງຫັ້ນແຫຼະ ພີ່ນ້ອງເອີຍເນາະ. ແຕ່ວ່າເພິ່ນກໍກູ້ຄືນມາໄດ້ແລ້ວເນາະ ເພິ່ນກໍກູ້ຄືນມາໄດ້ແລ້ວ ຄືວ່າຊີ້ແຫຼະ ພີ່ນ້ອງເອີຍເນາະ. ຄືວ່າຕູ້ຄຳກໍບໍ່ເຂົ້າໃຈຄືກັນ ພີ່ນ້ອງເອີຍເນາະ. ຕູ້ຄຳກໍເປັນແນວນີ້ ສະໄຕຂອງຕູ້ຄຳ ພີ່ນ້ອງເອີຍເນາະ. ບາງວ່າຫົວເລາະຈັ່ງຊັ້ນຈັ່ງຊີ້ ຄືທຸກຄົນໄດ້ເບິ່ງຄລິບ ຫຼືວ່າໄດ້ເບິ່ງບ່າວຕຽງລາວໄລຟ໌ສົດ ກະລາວກໍບອກຢູ່ແລ້ວເນາະ ພີ່ນ້ອງ ວ່າອອກມາເຕືອນໄພໃຫ້ພໍ່ແມ່ພີ່ນ້ອງແຊຄລິບ ເບິ່ງຄລິບນີ້ເດີ ພີ່ນ້ອງເອີຍເນາະ ລາວວ່າແນວນີ້ ພີ່ນ້ອງ. ເຊິ່ງຕູ້ຄຳກະໄດ້ອອກມາໃຫ້ກຳລັງໃຈເນາະ ຫຼືວ່າເສຍໃຈນຳ ທີ່ວ່າຕອນແລກວ່າເພຈບ່າວຕຽງໂດນແຮັກເນາະ ໂດນແຮັກ ພີ່ນ້ອງເອີຍ. ຕູ້ຄຳກະໄດ້ຖ່າຍບັນຍາກາດຕອນເຊົ້າ ຝົນຕົກນຳແດ່ເນາະ ກໍເລີຍຖືໂອກາດນັ້ນບອກແຈ້ງທຸກຄົນເນາະ FC ຫຼືວ່າໃຜກໍແລ້ວແຕ່ທີ່ເຂົ້າມາເບິ່ງເນາະ ຈະໄດ້ເປັນອຸທາຫອນເຕືອນໃຈ ພີ່ນ້ອງເອີຍເນາະ. ແຕ່ມັນມີຢູ່ວ່າແນວນີ້ ພີ່ນ້ອງເອີຍເນາະ FC ນີ້ເປັນຫຍັງຄືຕ້ອງຄອມເມັນວ່າຕູ້ຄຳອິດສາ ຫຼືວ່າອອກມາເວົ້າເຮັດຫຍັງ? ນີ້ຕູ້ຄຳກໍງົງຢູ່ ພີ່ນ້ອງເອີຍເນາະ. ທັງໆທີ່ລາວກະເປັນຄົນດີ ຊ່ວຍເຫຼືອເນາະ. ອັນນີ້ຄືເວົ້າບ່າວຕຽງເປັນສາຍບຸນກັບພີ່ນ້ອງ. ອີກຢ່າງຕູ້ຄຳກະຢູ່ບ້ານດຽວກັນເນາະ ຮັກແພງແບ່ງປັນກັນ ພີ່ນ້ອງເອີຍ. ຊຶ່ງຕູ້ຄຳນີ້ອອກມາເອີ່ຍຊື່ ຫຼືວ່າເວົ້າເຖິງບ່າວຕຽງນີ້ ບໍ່ໄດ້ເລີຍພີ່ນ້ອງເອີຍເນາະ. FC ຄືແບບອອກໂຕນະ ອອກໂຕກ່ອນເນາະ ຜູ້ເຈົ້າຂອງອີກພີ່ນ້ອງເອີຍ. ເຊິ່ງຕູ້ຄຳກໍບໍ່ໄດ້ມີເຈດຕະນາຢ່າງທີ່ເພິ່ນເວົ້າດອກພີ່ນ້ອງເອີຍເນາະ, ແຕ່ຕູ້ຄຳຢາກຮູ້ວ່າເປັນແນວໃດຄືຄິດແນວນັ້ນພີ່ນ້ອງເອີຍເນາະ, ຄືຄິດແນວນັ້ນ ຄືຄິດແນວນັ້ນພີ່ນ້ອງ. ອັນນີ້ຕູ້ຄຳຄຸຍກັບ FC ຂອງຕູ້ຄຳເນາະ ທີ່ວ່າຮັກແພງຕູ້ຄຳ ຕິດຕາມຕູ້ຄຳນີ້ແຫຼະພີ່ນ້ອງ. ແລ້ວກໍມີ FC ອີກມຸມໜຶ່ງເນາະ ອີກດ້ານໜຶ່ງທີ່ວ່າມອງເຮົາໃນແງ່ລົບ ໃນແງ່ບໍ່ດີເນາະພີ່ນ້ອງເອີຍ. ເພາະວ່າບ່າວຕຽງເອງລາວກະບໍ່ໄດ້ຫ້າມເດ້ວ່າບໍ່ຕ້ອງເວົ້າຂ້ອຍເດີ ຕ້ອງຊື່ ເອີ້ນຊື່ຂ້ອຍເດີ. ຖ້າບໍ່ຢາກໃຫ້ເຮົາຕິດຕາມ ຢາກໃຫ້ເຮົາເບິ່ງ ລາວຊິເຮັດຄລິບອອກມາເຮັດຫຍັງຊະພີ່ນ້ອງເນາະ. ລາວເຮັດຄລິບອອກມາບອກເຕືອນລາວເຈົ້າດ້ວຍຕົນເອງ ແຊຄລິບນີ້ໄປໃຫ້ທຸກຄົນໄດ້ຮູ້ ເຕືອນໄພມິດສາຊີບ ລາວວ່າແນວນີ້ເນາະ. ເຊິ່ງຕູ້ຄຳກໍໄດ້ຫຍິບເອົາຄຳເວົ້າເຫຼົ່ານີ້ອອກມາຄຸຍມາລົມໃນຊ່ອງທາງຂອງຕູ້ຄຳ ຊ່ອງຕູ້ຄຳແຄ່ນັ້ນເອງພີ່ນ້ອງເອີຍເນາະ. ບໍ່ໄດ້ມີເຈດຕະນາຢ່າງອື່ນພີ່ນ້ອງເອີຍ. ແລະກໍບອກວ່າມີແຕ່ຊ່ອງເຈົ້າຫັ້ນແຫຼະຍັງເວົ້າເຖິງ ແລ້ວກະອອກມານັ່ງຄຸຍ. ເຈົ້າເບິ່ງຊ່ອງໃດ? ເຈົ້າເບິ່ງຢູທູບ ຫຼືເຈົ້າເບິ່ງຊ່ອງໃດ? ເຈົ້າເບິ່ງແຕ່ຊ່ອງດຽວເນາະ ຄືເຈົ້າເບິ່ງຂ້ອຍ ເຈົ້າກະເບິ່ງຂ້ອຍ ຕິດຕາມຂ້ອຍ ຊຶ່ງຊ່ອງອື່ນໆເຈົ້າບໍ່ໄດ້ເຂົ້າໄປເບິ່ງເນາະ. ເຈົ້າເບິ່ງໃຫ້ດີເດີເນາະພີ່ນ້ອງ. ມັນບໍ່ມີແຕ່ຂ້ອຍໃດອອກມາໃຫ້ກຳລັງໃຈ ມັນມີພີ່ນ້ອງເນາະ ໃນຢູທູບກໍມີ. ຄືມັນກະບໍ່ໄດ້ອັນຮ້າຍແຮງຫຍັງດອກພີ່ນ້ອງເອີຍເນາະ ແຄ່ຢາກຮູ້ ຢາກເຂົ້າໃຈຫັ້ນນະພີ່ນ້ອງວ່າມັນເປັນອີ່ຫຍັງເນາະ. ຄືຄຳເວົ້າຂອງຕູ້ຄຳນີ້ ມັນທຳໃຫ້ຄົນເຈັບ ຄົນປ່ວຍບໍ່ເນາະພີ່ນ້ອງເນາະ. ຄືວ່າຕູ້ຄຳເວົ້າເຖິງບ່າວຕຽງ ບ່າວຕຽງປ່ວຍ ບ່າວຕຽງເຂົ້າໂຮງບານ ບ່າວຕຽງເປັນນັ້ນເປັນນີ້ ແລະທຳໃຫ້ເສຍເງິນເສຍຄຳ ນັ້ນແຫຼະພີ່ນ້ອງ. ແບບນັ້ນຕູ້ຄຳກະຊິຄິດຢູ່ເນາະວ່າ ໂອ້ ບໍ່ຄວນເວົ້າແດ່ນີ້ ທຳໃຫ້ລາວເສຍເງິນເສຍຄຳ ໃຫ້ລາວປ່ວຍບໍ່ສະບາຍເນາະພີ່ນ້ອງ. ແຕ່ອັນນີ້ລາວບໍ່ໄດ້ເປັນຫຍັງເລີຍພີ່ນ້ອງເອີຍເນາະ ລາວກໍຖ່າຍຄລິບບຶ້ນໆຄືເກົ່າ ເຊິ່ງເຮົາກໍຄຸຍກັນ ທັກຫຼິ້ນນຳກັນຢູ່ພີ່ນ້ອງເອີຍເນາະ. ແຕ່ FC ກໍຄືວ່າແຫຼະ ເພິ່ນບໍ່ເຂົ້າໃຈເນາະພີ່ນ້ອງເນາະ ເພິ່ນບໍ່ເຂົ້າໃຈ ມີແຕ່ວ່າມອງເຮົາໃນແງ່ລົບ ໃນມຸມມອງທີ່ບໍ່ດີພີ່ນ້ອງເອີຍເນາະ. ອິດສາຈັ່ງຊັ້ນຈັ່ງຊີ້ພີ່ນ້ອງເອີຍເນາະ ມີເພິ່ນຄອມເມັນຫັ້ນໃດເນາະ. ກະເອົາໄປພິຈາລະນາເບິ່ງພີ່ນ້ອງເອີຍເນາະ ວ່າມັນເປັນຈັ່ງໃດພີ່ນ້ອງ. ສຳລັບ FC ຂອງຕູ້ຄຳ ແລະ FC ສາຍເຖື່ອນເນາະ ເພິ່ນກະບໍ່ໄດ້ດ່າ ບໍ່ໄດ້ເວົ້າຫຍັງດອກພີ່ນ້ອງເອີຍ. ແຄ່ຕູ້ຄຳຢາກຮູ້ ແລ້ວກໍຢາກເຂົ້າໃຈ ຢາກສົງໄສວ່າ ເອ ຄຳເວົ້າຂອງຕູ້ຄຳນີ້ມັນສັກສິດອີ່ຫຼີບໍ່? ມັນເຮັດໃຫ້ຄົນເຈັບຄົນປວດບໍ່ເນາະພີ່ນ້ອງເນາະ ຄຳເວົ້ານີ້ນະ. ຕູ້ຄຳກໍຫົວແບບນີ້ພີ່ນ້ອງເອີຍເນາະ ຫົວແບບສະໄຕຂອງຕູ້ຄຳ ບຸກຄະລິກຕູ້ຄຳພີ່ນ້ອງ. ເພິ່ນກໍວ່ານັ້ນແຫຼະບາດນີ້ເນາະ ຂ່າວກະຄືວ່າເພິ່ນກູ້ໄດ້ແລ້ວ ກູ້ຄືນໄດ້ແລ້ວເນາະ ກະແຄ່ນັ້ນພີ່ນ້ອງ. ບໍ່ໄດ້ມີອີ່ຫຍັງມາກມາຍເນາະ ບໍ່ໄດ້ອອກມາດ່າມາປ້ອຍມາເວົ້າຮຸນແຮງໃຫ້ບ່າວຕຽງເນາະພີ່ນ້ອງເອີຍ. ກະຄົນຮູ້ຈັກກັນ ບ້ານດຽວກັນ ແຊັດຫຼິ້ນນຳກັນຢູ່ ກະເຫັນແບບນັ້ນແລ້ວ ເຮົາກະຮູ້ສຶກວ່າ ເພິ່ນຖືກແຮັກນີ້ກະແບບເຮົາຄິດເຫັນແບບວ່າ ກວ່າເຮົາຊິສ້າງມາໄດ້ພີ່ນ້ອງເອີຍເນາະ ກວ່າເຮົາຊິສ້າງມາໄດ້ ແມ່ນບໍ່ ເພຈ ຫຼືວ່າຊ່ອງນີ້ພີ່ນ້ອງເອີຍເນາະ ເຮົາກໍຄິດເຂົ້າໃຈ ແລ້ວກໍເຫັນໃຈວ່າ ເນາະ ກວ່າຊິພາຮອດຈຸດນີ້ ແລ້ວມັນກໍມີພີ່ນ້ອງເອີຍເນາະ ມິດສາຊີບແບບນີ້ກໍມີພີ່ນ້ອງເອີຍເນາະ ຄືແບບວ່າ ຄືເກັ່ງນະພີ່ນ້ອງ ເກັ່ງແຮງເນາະ ສາມາດແຮັກໄດ້ພີ່ນ້ອງເອີຍເນາະ. ບ່າວຕຽງອາດຈະເຜີ ຫຼືວ່າສົ່ງລະຫັດ ຫຼືອີເມວຫຍັງສັກຢ່າງໃຫ້ແນ່ໆເລີຍເນາະ ຕາມທີ່ວ່າບ່າວຕຽງເພິ່ນໄດ້ເວົ້າໃນຄລິບຫັ້ນແຫຼະພີ່ນ້ອງ. ເພິ່ນວ່າການຖ່າຍຄລິບຖ່າຍຫຍັງລົງ ກໍຊິມີຂໍ້ຄວາມມາບອກວ່າ ລະເມີດຊຸມຊົນ ເຂດຊຸມຊົນລະເມີດລິຂະສິດ ອີ່ຫຍັງປະມານນີ້ ໃຫ້ກອກ ລະຮົງລະຫັດຢືນຢັນໄປ. ນີ້ຄືບ່າວຕຽງລາວວ່າແນວນີ້ເນາະ ແລ້ວລາວກໍເອົາໄປ ແລ້ວກໍບໍ່ດົນກໍໂດນແຮັກໄປພີ່ນ້ອງເອີຍເນາະ. ແລ້ວກໍຄືວ່າໄດ້ກູ້ຄືນມາແລ້ວເນາະພີ່ນ້ອງເນາະ. ສຳລັບເລື່ອງບ່າວຕຽງກໍປະມານນີ້ແຫຼະພີ່ນ້ອງ ທີ່ຕູ້ຄຳສົງໄສເນາະ ຕູ້ຄຳຢາກຮູ້ພີ່ນ້ອງວ່າ ເປັນແນວໃດເນາະ ຄົນດັງ ຄົນມີຄົນຕິດຕາມຫຼາຍ ຫຼືວ່າຄົນມີຫັ້ນແຫຼະພີ່ນ້ອງເອີຍເນາະ ເປັນຫຍັງເຮົາເວົ້ານີ້ບໍ່ໄດ້ເລີຍ ເຫັນບໍ່? ນີ້ກໍຄືແບບວ່າຄວາມຍຸຕິທຳມັນບໍ່ມີເລີຍພີ່ນ້ອງເອີຍເນາະ. ນີ້ແຫຼະສາເຫດວ່າບ້ານເມືອງມີໂຈນ ມີຜູ້ຮ້າຍ ເຮັດນັ້ນເຮັດນີ້ເນາະ ເພາະວ່າຄວາມຍຸຕິທຳມັນບໍ່ມີເດ້ພີ່ນ້ອງເນາະ. ຄວາມຍຸຕິທຳມັນບໍ່ມີໃນໝູ່ໂລກນີ້ແຫຼະພີ່ນ້ອງເອີຍເນາະ. ບໍ່ມີຄວາມຍຸຕິທຳ ແລ້ວກະບໍ່ເຂົ້າໃຈກັນອີກພີ່ນ້ອງເອີຍເນາະ. ນີ້ແຫຼະ ຕູ້ຄຳກໍເລີຍສົງໄສພີ່ນ້ອງວ່າ ເປັນຫຍັງຄືເວົ້າເຖິງບໍ່ໄດ້ເນາະ. ເພິ່ນເຈັບເພິ່ນປວດບໍ່ເນາະພີ່ນ້ອງ ເວລາຕູ້ຄຳເວົ້າເຖິງເນາະ. ຄົນດັງ ຄົນຊ່ອງເພິ່ນຕິດຕາມຫຼາຍ ຄົນດັງກໍຕ້ອງມີຄົນຮູ້ຈັກມາກມາຍກ່າຍກອງເປັນທຳມະດາເນາະ. ໂດຍສະເພາະຕູ້ຄຳແຮ່ງບ້ານດຽວກັນແມ່ນບໍ່? ລາວເຮັດແບບຢ່າງທີ່ດີອອກມາ ເຮົາກະເອົາລາວເປັນແຮງຜັກດັນສູ້ເຮັດພີ່ນ້ອງເອີຍເນາະ. ບໍ່ແມ່ນວ່າຊິໄປຈັ່ງຊັ້ນຈັ່ງຊີ້ ມັນບໍ່ແມ່ນພີ່ນ້ອງເອີຍເນາະ. FC ສາຍເຖື່ອນຄິດໃໝ່ເດີ ຫຼືວ່າເຈົ້າກະອິດສາບໍ່ຊະເນາະ? ອິດສາບໍ່ພີ່ນ້ອງ? ເຈົ້າກະຄືບໍ່ອອກມາເຮັດ ມາຖ່າຍຄລິບຖ່າຍຫຍັງຊະເນາະ ແຕ່ວ່າເຈົ້າອິດສາພີ່ນ້ອງເອີຍ. ສຳລັບເລື່ອງບ່າວຕຽງແນວນີ້ເນາະ ຕູ້ຄຳກະຝາກໄວ້ສ່ຳນີ້ແຫຼະພີ່ນ້ອງເອີຍເນາະ. ຂໍ້ມູນທີ່ວ່າເຈົ້າບໍ່ຮູ້ຈາກຂ້າງໃນແທ້ກະບໍ່ຕ້ອງເວົ້າພີ່ນ້ອງເອີຍເນາະ. ບໍ່ມີໃຜດອກທີ່ຊິວ່າບໍ່ເອີ່ຍເຖິງ ບໍ່ເວົ້າເຖິງນະ ຄົນມີເນາະພີ່ນ້ອງເນາະ. ຍອດວິວກໍຫຼາຍ ຄົນຕິດຕາມກໍຫຼາຍແມ່ນບໍ່? ຄົນດັງຫັ້ນແຫຼະ ເວົ້າງ່າຍຊະພີ່ນ້ອງເອີຍເນາະ ເປັນຊ່ອງໃຫຍ່ແລ້ວ. ຊຶ່ງແບບວ່າ ບາງເທື່ອເຫັນບໍ່ພີ່ນ້ອງ ໂລກເຮົານີ້ ຄວາມຍຸຕິທຳນີ້ມັນບໍ່ມີແບບໃດພີ່ນ້ອງເອີຍເນາະ. ຄວາມຍຸຕິທຳນີ້ບໍ່ມີແບບໃດເນາະ. ຕາມທີ່ຕູ້ຄຳໄດ້ມີປະສົບການ ຫຼືວ່າໄດ້ພົບໄດ້ພໍ້ເຫັນເນາະ ຊຶ່ງມັນກໍແບບວ່າຄວາມຍຸຕິທຳນີ້ ໝູ່ມາກນີ້ມັກຊິໄປທາງຄົນລວຍເນາະພີ່ນ້ອງ ຄົນມີເງິນພຸ້ນແຫຼະພີ່ນ້ອງເອີຍເນາະ. ທັງໆທີ່ຄົນລວຍນີ້ເນາະ ຫຼືວ່າອັນນີ້ຕູ້ຄຳຍົກຕົວຢ່າງເນາະ ຖືວ່າຄົນທີ່ມີຫັ້ນແຫຼະເນາະ ເພິ່ນໄດ້ເຮັດຜິດ ເຮັດຜິດອັນໃດອັນໜຶ່ງເນາະ ແຕ່ວ່າໝໍຜູ້ຈົນນີ້ເນາະ ລາວບໍ່ໄດ້ເຮັດຫຍັງພີ່ນ້ອງເອີຍເນາະ ແຕ່ວ່າລາວກາຍເປັນຄົນຜິດເນາະ ແຕ່ຄູ່ກໍລະນີກັນນີ້ແຫຼະເນາະ ສົມມຸດວ່າເວົ້າຍົກຕົວຢ່າງຫັ້ນນະພີ່ນ້ອງເອີຍເນາະ ກາຍເປັນຄົນຜິດພີ່ນ້ອງ. ຄວາມຍຸຕິທຳຢູ່ໃສບັດນີ້ເນາະ? ມັນກໍເລີຍທຳໃຫ້ຜູ້ຖືກກະທຳນີ້ເຈັບແຄ້ນເນາະ ມັນກໍເລີຍເກີດການຈອງເວນຈອງກຳກັນບັດນີ້ພີ່ນ້ອງເອີຍເນາະ. ເກີດຈອງເວນຈອງກຳກັນໄປ ຈາກລາວເປັນຄົນດີນີ້ ລາວເປັນຄົນດີນີ້ເນາະ ບາງເທື່ອໂລກກໍທຳຮ້າຍ ໂລກກະ ສັງຄົມເຮົານີ້ກະບີບໃຫ້ເຂົາເປັນຄົນຊົ່ວເອງກະມີພີ່ນ້ອງເອີຍເນາະ. ເພາະຫຍັງ? ເພາະວ່າຄວາມຍຸຕິທຳມັນບໍ່ມີເດ້ ລາວຈຶ່ງບໍ່ເປັນຄົນດີແຫຼະ ແມ່ນບໍ່? ທັງໆທີ່ລາວກໍຮູ້ໃນໃຈເນາະ ກໍຄູ່ກໍລະນີນີ້ວ່າລາວຄົນນັ້ນຜິດ ແຕ່ວ່າທາງຜູ້ໃຫຍ່ ຫຼືວ່າທາງຜູ້ຕັດສິນນີ້ບັດເຂົ້າທາງນັ້ນເບິດເນາະ ໃຫ້ລາວເປັນຄົນຜິດພີ່ນ້ອງເອີຍ ທຸກເທົ່າໃດແຮ່ງຕື່ມຫັ້ນນະພີ່ນ້ອງເນາະ. ອັນນີ້ຄືກັນພີ່ນ້ອງເອີຍເນາະ ອັນນີ້ຄືກັນ ອັນນີ້ກໍຄືກັນ ນີ້ຈະເອີ່ຍເຖິງບໍ່ໄດ້ເລີຍນີ້ພີ່ນ້ອງເອີຍເນາະ. ຕູ້ຄຳກໍງົງຄືກັນພີ່ນ້ອງເອີຍເນາະ. ສຳລັບເລື່ອງບ່າວຕຽງກໍຈົບໄປພີ່ນ້ອງ ປະມານນີ້ແຫຼະທີ່ຕູ້ຄຳຢາກຮູ້ກັນເນາະ. ບໍ່ມີຫຍັງມາກມາຍດອກ ຄືແບບ ຈັກຊິວ່າຈັ່ງໃດພີ່ນ້ອງເອີຍເນາະ. ກໍບໍ່ເປັນຫຍັງ ເພິ່ນວ່າເຂົ້າມາຄອມເມັນເຂົ້າມາເບິ່ງນີ້ກໍດີໃຈແຫຼະເນາະ. ຂອບຄຸນຂອບຄຸນຫຼາຍໆ ທີ່ຍັງມີເວລາເສຍສະຫຼະເຂົ້າມາເມັ້ນ ເຂົ້າມາຕອບ ເຂົ້າມາເວົ້ານຳຄຸຍນຳເນາະ ແລ້ວກໍເບິ່ງຊ່ອງເບິ່ງຄລິບເຮົາພີ່ນ້ອງເອີຍເນາະ. ນີ້ແຫຼະ ກໍດີໃຈຕົງນີ້ແຫຼະເນາະພີ່ນ້ອງເນາະ. ກໍບໍ່ມີຫຍັງພີ່ນ້ອງ ບໍ່ມີຜິດຫາຜິດແນວກັນດອກເນາະ ແຄ່ເວົ້າເຖິງຊື່ໆ ພີ່ນ້ອງເອີຍເນາະ. ເລື່ອງນີ້ກໍໄດ້. ສຳລັບເລື່ອງທີສອງພີ່ນ້ອງ ເລື່ອງທີສອງນີ້ ກ່ຽວກັບຕຶກຖະຫຼົ່ມ ຫຼືວ່າແຜ່ນດິນໄຫວນີ້ແຫຼະເນາະພີ່ນ້ອງ. ກ່ຽວກັນແນວໃດພີ່ນ້ອງ? ຄືມັນມີດ້ວຍເນາະພີ່ນ້ອງ ແບບນີ້ ຄົນແບບນີ້ກໍມີເນາະພີ່ນ້ອງເນາະ. ຄົນແບບນີ້ກໍມີ. ແບບໃດພີ່ນ້ອງ? ຄົນແບບໃດ? ຕາມທີ່ວ່າເຮົາເບິ່ງຂ່າວເນາະ ຫຼືວ່າຕິດຕາມເບິ່ງກະຄືຈັ່ງຊີ້ພີ່ນ້ອງເອີຍ. ຜູ້ທີ່ໄດ້ຮັບບາດເຈັບນີ້ເນາະ ຫຼືວ່າຜູ້ທີ່ຖືກຕຶກຖະຫຼົ່ມທັບຫັ້ນແຫຼະ ທາງລັດຖະບານເພິ່ນເນາະ ທາງພີ່ນ້ອງຊາວໄທນີ້ກະ ພະເຈົ້າຢູ່ຫົວເນາະ ເພິ່ນກະໄດ້ໃຫ້ເປັນຄົນໄຂ້ອຸປະຖຳເນາະ ດູແລຢ່າງດີພີ່ນ້ອງເນາະ ໃຫ້ຊົງພະຈະເລີນເດີເນາະພີ່ນ້ອງເນາະ. ແລະມັນກະຊິມີຜູ້ບໍລິຈາກພີ່ນ້ອງ ຜູ້ບໍລິຈາກເນາະ ກະຊົດເຊີຍທຳຂວັນເງິນໃຫ້ ແຕ່ວ່າມັນມີຜູ້ໜຶ່ງພີ່ນ້ອງເນາະ ຕາມຂ່າວນີ້ ໄປຕົວະ ໄປຕົວະຜູ້ທີ່ມາບໍລິຈາກ ຕົວະວ່າເມຍຂ້ອຍຕິດຢູ່ໃນຫັ້ນເນາະ ເມຍຂ້ອຍ 13 ປີ ລາວວ່າເນາະພີ່ນ້ອງ ຕາມທີ່ເຮົາເບິ່ງຂ່າວ. ບາດນີ້ເຂົາເຈົ້າກໍໃຫ້ເນາະ ເອົາເງິນໃຫ້ຢຽວຢາເດ້ພີ່ນ້ອງ. ພໍຕວດສອບຄັກໆນະ ລາວຜູ້ນີ້ນະບໍ່ມີພີ່ນ້ອງເນາະ ບໍ່ໄດ້ມີເມຍ ຫຼືວ່າຖືກຕຶກຖະຫຼົ່ມທັບຢູ່ຫັ້ນນະ ບໍ່ມີພີ່ນ້ອງ. ຄືລາວເຫັນຄົນມາບໍລິຈາກຫຼາຍແລ້ວ ລາວເລີຍຕົວະ ຕົວະເພື່ອຢາກເອົາເງິນເນາະ ເພື່ອຈະໄດ້ເງິນພີ່ນ້ອງເອີຍ. ນີ້ແຫຼະພີ່ນ້ອງ ເຫັນບໍ່? ຄ້າຍໆແບບວ່າ ເອົາຄວາມຮູ້ສຶກເນາະ ເອົາຄວາມຮູ້ສຶກຜູ້ທີ່ຫວັງດີ ຜູ້ທີ່ໃຫ້ກຳລັງໃຈນີ້ໄປເຮັດຫຼິ້ນເນາະ. ຜູ້ເບິ່ງຢູ່ບ້ານນີ້ເນາະ ຄືຕູ້ຄຳນັ່ງເບິ່ງນີ້ ຈັບໃຈເລີຍ ຈັບໃຈເລີຍພີ່ນ້ອງເອີຍເນາະ. ຄິດສົງສານເນາະ ບາງເທື່ອນ້ຳຕາຊຶມໄດ໋ພີ່ນ້ອງ. ມັນເປັນແບບໜ້າສົງສານຫັ້ນແຫຼະເນາະພີ່ນ້ອງເນາະ. ແຕ່ເພິ່ນກັບເອົາຄວາມສົງສານເຮົານີ້ເນາະ ໃຫ້ກຳລັງໃຈຄົນທີ່ບໍລິຈາກໄປນີ້ ເອົາໄປເຮັດຫຼິ້ນ ຫຼືວ່າທຳໃຫ້ເຂົາເບິດຄວາມເຊື່ອຖື ຫຼືວ່າສັດທາເນາະພີ່ນ້ອງເນາະ. ເພາະວ່າຕົວະພີ່ນ້ອງ ເຫດການປານນີ້ເນາະ ກໍຍັງຊິມາຕົວະມາຫຼອກກັນ ກໍມີອີກພີ່ນ້ອງເອີຍເນາະ. ຄົນນັ້ນນີ້ກໍມີພີ່ນ້ອງ ປ້າ ຊ່າງເປັນເຮີ້ຍກັນດອກເນາະພີ່ນ້ອງເນາະ. ຖ້າວ່າແມ່ນເລື່ອງຈິງກໍຄືວ່າຫັ້ນແຫຼະເນາະ ຄົນເຮົາພີ່ນ້ອງ ລາວກະຢາກໄດ້ຫັ້ນແຫຼະເນາະ ຢາກໄດ້ເພິ່ນມາບໍລິຈາກ ຈຳເປັນຕ້ອງບອກເນາະ ຢາກໄດ້ຫຼາຍບໍ່ ຫຼືວ່າແນວໃດພີ່ນ້ອງເອີຍເນາະ. ເອົ້າ FC ວ່າຈັ່ງໃດພີ່ນ້ອງ ແມ່ນຈິງຫຼືບໍ່ເນາະ? ສຳລັບເລື່ອງທີ່ວ່າແຜ່ນດິນໄຫວຕຶກຖະຫຼົ່ມຫັ້ນແຫຼະພີ່ນ້ອງເອີຍເນາະ. ແລະມື້ນີ້ກໍຂ່າວໃໝ່ໆສົດໆຮ້ອນໆເລີຍພີ່ນ້ອງ ຄືວ່າມີແຜ່ນດິນໄຫວເຄື່ອນໄຫວອີກລອບແມ່ນບໍ່ພີ່ນ້ອງ? ຮະ ຄືວ່າຫວ່າງ 10 ໂມງນີ້ແຫຼະ 10 ໂມງ 7 ໂມງນີ້ແຫຼະພີ່ນ້ອງ. ແຕ່ວ່າລອບສອງນີ້ຕູ້ຄຳບໍ່ຮູ້ເດີ ເພາະວ່າໝ່ອງຕູ້ຄຳຢູ່ບໍ່ໄດ້ມີຜົນກະທົບອີ່ຫຍັງເນາະ. ແຕ່ວ່າລອບແລກນະ ຢູ່ໃນເຫດການເລີຍ ຮູ້ແບບບໍ່ເຄີຍເຫັນນະພີ່ນ້ອງ ບໍ່ເຄີຍເຫັນ ບໍ່ເຄີຍໄດ້ຢູ່ໃນເຫດການແບບນີ້ເນາະ. ລອບແລກນະຕູ້ຄຳຮູ້ພີ່ນ້ອງ ແຕ່ລອບສອງນີ້ເຫັນແຕ່ໃນຄລິບ ໃນຄລິບ ໃນຊ່ອງເພິ່ນເອົາລົງເນາະພີ່ນ້ອງເອີຍເນາະ. ຢູ່ແຖວລາຊະດາບໍ ຫຼືວ່າຢູ່ໃສແຫຼະພີ່ນ້ອງເອີຍເນາະ. ກະມັນກະບໍ່ໄກດອກຈາກຕູ້ຄຳຢູ່ ແຕ່ວ່າມັນບໍ່ມາຮອດພີ້ເນາະ. ຫຼືວ່າຕຶກທີ່ມັນມີຮອຍຮ້າວຈາກລອບແລກຫຼືບໍ່ ຫຼືວ່າຈັ່ງໃດເນາະ ທຳໃຫ້ມັນຂະຫຍັບ ມັນເຄື່ອນໂຕຕຶກ ກໍເລີຍຄິດວ່າມັນໄຫວລອບສອງພີ່ນ້ອງເອີຍເນາະ. ພີ່ນ້ອງ ສຳລັບແຜ່ນດິນໄຫວນີ້ກໍເນາະ ນີ້ແຫຼະໄພທຳມະຊາດພີ່ນ້ອງເອີຍເນາະ. ໄພທຳມະຊາດເກີດຈາກມືຂອງມະນຸດເຮົານີ້ເອງເນາະ. ປ່ອຍທຳມະຊາດກັບທຳຮ້າຍຄືນ ກະໂທດນັ້ນໂທດນີ້ພີ່ນ້ອງເອີຍເນາະ. ເອົາ ພີ່ນ້ອງ ສຳລັບຄລິບນີ້ເນາະ ກໍຂໍຂອບຄຸນຂອບຄຸນ FC ຫຼາຍໆເນາະ ພໍ່ແມ່ພີ່ນ້ອງທີ່ເຂົ້າມາເບິ່ງມາຊົມ ກົດໄລກົດແຊໃຫ້ ຂອບຄຸນຂອບຄຸນເດີເນາະພີ່ນ້ອງເນາະ. ເລື່ອງສອງເລື່ອງນີ້ ຖ້າວ່າຕູ້ຄຳບໍ່ຜິດພາດປະການໃດເນາະ ກໍກາບຂໍໂທດຂໍອະໄພນຳຫຼາຍໆພີ່ນ້ອງເອີຍເນາະ. ແຕ່ອາດຊິຮູ້ເທົ່າບໍ່ເຖິງການພີ່ນ້ອງ FC ຜູ້ໃດຮູ້ກໍບໍ່ເໝາະສົມກໍບອກຕັກເຕືອນກັນໄດ້ເນາະ. ບໍ່ຕ້ອງເວົ້າໄປໃນທາງທີ່ລົບໆພີ່ນ້ອງເອີຍເນາະ. ເຮົາບໍ່ມີແບບນັ້ນຢູ່ແລ້ວເນາະ ເຮົາກໍບໍ່ໄດ້ແບບວ່າຊິທຸກຊິຍາກລຳບາກອີ່ຫຍັງປານນັ້ນເນາະພີ່ນ້ອງເນາະ. ເງິນເດືອນເຮົາກໍມີ ເຮົາກໍພໍໄດ້ຢູ່ໄດ້ກິນ ເນາະ ຢູ່ແບບພໍພຽງນີ້ກະ ຊີວິດບໍ່ມີໂລກໄພໄຂ້ເຈັບ ບໍ່ມີໜີ້ມີສິນ ກໍເປັນລາບອັນປະເສີດແລ້ວ ພີ່ນ້ອງເອີຍເນາະ. ບໍ່ຈຳເປັນຕ້ອງໄປອິດສາບັງບຽດຜູ້ໃດດອກ ພີ່ນ້ອງເອີຍເນາະ. ສຳລັບ FC ທີ່ເຂົ້າມາຄອມເມັນວ່າອິດສາຈັ່ງຊີ້ ຄືຊິແບບວ່າ ໂອ້ ແຕະບໍ່ໄດ້ເລີຍ ເອີ່ຍບໍ່ໄດ້ເລີຍ ອີ່ຫຍັງປະມານນີ້ນະ ພີ່ນ້ອງເນາະ. ຄຳເວົ້າຂອງຕຸກຄຳນີ້ມັນສັກສິດແທ້ບໍ່ເນາະ ຈຶ່ງທຳໃຫ້ຄົນທີ່ຕຸກຄຳເວົ້າເອີ່ຍເຖິງນີ້ ເຈັບປວດ ລົ້ມປ່ວຍສາຫັດ ຫຼືເປັນຈັ່ງໃດເນາະ FC ເຖິງເຂົ້າມາຄອມເມັນ ພີ່ນ້ອງເອີຍ. ເຂົ້າມາຄອມເມັນກໍບໍ່ໄດ້ວ່າຫຍັງດອກເນາະ ແຄ່ສົງໄສຢາກຮູ້ ພີ່ນ້ອງເອີຍເນາະ. ມັນເປັນແນວໃດ ພີ່ນ້ອງເອີຍ. ເອົາ ໂອເຄ ພີ່ນ້ອງ ສຳລັບຄລິບນີ້ເນາະ ຕູ້ຄຳກະຊິໄດ້ຂໍຕົວຈົບອຳລາພາຈາກພໍ່ແມ່ພີ່ນ້ອງໄປເນາະ. ຂອບຄຸນທຸກຄົນຫຼາຍທີ່ເຂົ້າມາເບິ່ງມາຊົມ. ເອົາ ກະໂອເຄ ພີ່ນ້ອງເນາະ ຕູ້ຄຳກໍຊິໄດ້ກ່າວຄຳວ່າ ສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງເບິດທຸກຄົນເນາະ. ບາຍບາຍ ພີ່ນ້ອງ.